ምን አስመራ ለመርከዙ ተለፍዝዮን ኤረትርያ ሰላማትና ዲብ እንቀድም ግለ ሰዓት ለዱሉይ ላለ አክባር ብማጻም ከም ህሌና ከሰልፍ አርእስ አክባር። ውዛረት ሐርስ ፈርዕ አቅሊም ጋሽ በረካ ወራታታ ጌማመት። አቅሊም ዐንሰበ ስርግልት ፍዲት ንዋይ ገብአ። መከታሊም ለሐልፈዮም መዋጢኒን መትሐሰር እግል ልትሀየቦም ሸርሐም። ዕላቀት አሜሪካ ወፓኪስታን ተሐንጦጥል ህሌት። ለኮርያ ምን ዐረት ሰላም ለልዐዴ ቴለል ሐወጻ። ቦኮ ሐራም ጽቡጣም ለዐለው ዝያድ 70 መዋጢኒን ናይጄርያ ሀርበው። እተይ ሐርስ እግል ረሸዶት ሕፍዘት ማይ ወትርበት አሳሲ ሰበት ቱ፣ እዳረት ወስካን እብ ዋጅብ እንደ ትነዘመው ዝያድ መትሐሳር እግል ለሆቡ ክምሰል ወጅብ ወዚር ሐርስ አሰይድ አረፋይኔ በርሄ ትፋና። እት ዮም 29 ዲሰምበር እት ባርንቱ እተ ገብአ ጌማም ፈሬዕ ውዛረት ሐርስ እተ ሀበዩ ሸሬሕ፣ ወዚር አረፋይኔ እት ክል ድዋር እብ ሸክል ከረም ሐርስ ልግባእ ወመስኖ ዐማር ለትዐመር ለሀለ ሐርስ ለልትሐዘ ፍገሪት እግል ትትረከብ ምኑ፣ እት ሕፍዘት ማይ ወትርበት ለረከዘ ወራታት እግል ልደቅብ፣ ርቱብ በደሎት ዘርእ እግል ልትከደም እሉ፣ መትነፍዖት ሽፍር ጠቢዒ ወዳፍዖት ባልዒን ህዬ ብዝሒ እግል ልእቲ አትፋቀደ። ተቅሊም ጋሽ በርከ ደዓም እት ዐማር ዘርእ ሐምለ ወፈዋኪህ፣ ዐማር ሐሊብ ወስጋ፣ እንሰሶት ንህብ ወደወሪ፣ ሕፍዘት ማይ ወትርበት፣ ዐቅቢት ዓፍየት ንዋይ ወብዕድ እት መንበሮ ሸዐብ ለአመጽአ ተቅይር ወብዕድ ዶር በከስስ ተቅሪር ትቀደመ ወህድግ ገብአ ቱ። ሙሽተርከት ህዬ ንዋይ ወፍገሪቱ እግል ሐረስቶት እባ ተአትናይት ገበይ እግል ልትከደም እሉ፣ ፍገሪት ሐምለ ወፈዋኪህ እግል ኩሉ እባ ለአከስብ አርደት ውጢት እግል ትትከለቅ እሉ፣ እት መቃርሖት ትራክተራት ሕኩመት እግል ልትሐሰብ እት ወብዕድ አራእ ቀደመው። ሓክም አቅሊም ጋሽ በርካ ሰይድ ፍስሃዬ ሀይለ እተ አስመዐያ ከሊመት፣ እት አቅሊም ለገብእ ወራታት ዐማር ጀራዲን ወዐግምት ወቀዩ ለለአክድ አግቡይ እግል ለህሌ እሉ ትፋና። ተቅሊም ዐንሰበ እባ ገአት ፊራሮ ፍዲት ሰነት 2017 ሐድ 630 አልፍ ረአስ ምን ንዋይ ድድ ናይ ከርስ ወካርጅ ባልዒን ወሕማማት ፍዲት ክምሰል ተሀይበ መስኡል ሕፍዘት ዓፍየት ንዋይ አቅሊም ዐንሰበ ሰይድ ሚካኤል ተስፋስላሴ ሐበረ። ምስል ኤሪነት ለወደየ መቃብለት ሰይድ ሚካኤል፣ አግደ ሀደፍ ናይላ እት ትስዐ እዳራት ደዋይሕ 131 መርከዝ እት 43 አምዕል ለአሰርገለ በርናምጅ ዓፍየት ንዋይ ደማነት እንደ ረክበ እተይ እግል አበርከቶት ክምሰልቱ ወደሐ። ለበርናምጅ ፍዲት እበ አዳላ ካፊ አላት ወአድውየት ክምሰልሁመ መዓወነት እዳሪን ወሙጅተማዕ ዋቂ ክምሰል ዐላ እት ሸርሐየ፣ ሐድ 444 አልፍ ረአስ ምን አጣል ወአባግዕ፣ 141 አልፍ ረአስ ምን ሐ፣ ዝያድ 17 አልፍ ረአስ ምን እንሰ ክምሰልሁመ ሐድ 27 አልፍ መጽዐን ፍዲት ክምሰል ነስአ ሸርሐ። ሰይድ ሚካኤል ተስፋስላሴ ደንጎበ ሐረስቶት ጎማት ሰብ ምህነት ሐርስ እብ ዋጅብ እግል ልታብዖ እት ልትፋኔ፣ ዛሂረት ሕማም ንዋይ ሐቆ ለሳደፈቶም እብ ሻፍግ እት ቅሩቦም ለልትረከብ መክተብ ሐርስ እንደ መጸው ንዋዮም እግል ልሕከሞ ወእት መደት ፍዲት እብ ሻፍግ እግል ልሕድሮ ትፋቀደ። ሰብ ንዋይ እተ ሀበው ረአይ፣ ውዛረት ሐርስ እት ክል ሖል እብላ ለተሀይብ ፍዲት እት አድመኖት ዓፍየት ንዋዮም ወአበርከቶት እተይ ዶር ለአገደ ሰበት ሀላ፣ እግል ሰርግሉ መዓወነቶም ክምሰል ለአዘይዶ አከደው። እት ሙዲርየት ሐጋት መሻረከት እት ዐግሎ ተዕሊም ዐቦት ምንመ ሰጀለት፣ በክት ተዕሊም እግል ለሐልፈዮም አጀኒት እስክ እላ ድዕፍ ክምሰል ሀላ፣ እት ዮም 28 ወ29 ዲሰምበር እተ ሰርገላ እጅትማዕ ቱ ጌማማ። እተ እዳረት ሙዲርየት ወመዲነት ሐጋት ክምሰልሁመ፣ እተ ሙዲርየት ለከድሞ አጅህዘት ወጠንያይ መሓብር ተቅሪሮም ለቀደመው እቱ እጅትማዕ፣ ሐዲስ ተክጢጥ መዲነት ሐጋት ክምሰል ዳላ፣ ምን እተይ ሐርስ 13 አልፍ ሄክታር ምግባይ እተይ ክምሰል ትረከበ፣ ለትወዘዐ ዝያድ 80 አልፍ ጮጪት እት ሓለት ሰኔት ክምሰል ልትረከብ፣ ተዕዲል አራዲ ክምሰል ሰርገላ፣ ዝያድ 83 አልፍ ረአስ ምን ንዋይ ህዬ ክደማት ፍዲት ክምሰል ረክበ ተሐበረ። ሙዲረት ሙዲርየት ሐጋት አሰይደ አምነ ሓጅ ዑስማን እተ አስመዐተ ከሊመት፣ መናበረት መዋጥኒን እግል ትስኔ ገብእ ለሀለ ጅህድ ለተአትናይት ፍገሪት ልትረከብ ምኑ ክምሰል ህለ ሸሬሕ፣ እት 10 እዳረት ደዋይሕ ለአጋ ሕርያናት መስኡሊን እዳረት ደዋይሕ መመቅረሐት ሽቅል ወልጃን ደገጊት ሳብቀት ለህሌት ፈዛዐት ለተርኤ ክምሰል ተወደሐት። መቅርሃይ ሽቁል ምዴርየት ሐጋት አሰይድ ተክለሃይማኖት ሙሳኤል እብ እንክሩ፣ ተክጢጥ ሐረስታይ፣ እዳረት ደዋይሕ ግላስ ወመትከምካም ደገጊት ምናት ካድም ለሀለ በርናምጅ ክምሰል ቶም አፈማ። ሙሽተረከት እብ ተረቶም፣ እት እዳራት ደዋይሕ ሐሺሻይ ወአሸራ መዳርስ ካልኣይት ደረጀት እግል ልትከሰት፣ እብ ወሓይዝ ለአካርባ ድዋራት ወራታት ሕፍዘት ማይ ወትርበት እግል ልሰርገል እቱ ወብዕድ ለልብል አራእ ወፊናታት ቀደመው። ስሪት ዕጨይ እግል ዳፍዖት ወሐይዋናት ከደን ብዝሐ እግል ልትፋሬ እተ ገብእ ለሀለ ጅህድ መዓወነት ሸዐብ እግል ቲዚድ እት ሙዲርየት ግንዳዕ ለገብአ እጅትማዕ ሊከ ትቀደመ። መስኡል ዕጨይ ወሐይዋናት ከደን አቅሊም ቅብለት በሐር ቀያሕ ካፒተን ጸሃየ ተክሌ፣ ስካን እብ ዓመት ልጃን ደገጊት ወመስኡሊን እዳራት ደዋይሕ እብ ፍንቱይ፣ ምስል አንፋር ዐቅቤት ዕጨይ ዕላቀት ትርድት እንዴ አሰሰው፣ መስርተት ዕጨይ እት ቃኑን እግል ልቅረቦ እብ መሰባል እግል ልክደሞ ትፋቀደ። ቴለል ቀትረ እብ መዓወነት አንፋር ቅዋት ድፋዕ ፍገሪ ሰኔት እት ትትረከብ ምኑ ትመጽእ ክምሰል ህሌት ሸርሕ ህዬ፣ ኢሀለዮት በዲል ጣቀት ከርስ አግደ አስባብ ስሪት ዕጨይ ጋብእ ሰበት ሀላ፣ ለትክሰሰ ጀህት ሕሉል ሻፍግ እግል ትባስር እሉ ትፋና። መስኡል በዐል መዝ ዕጨይ ወሐይዋናት ከደን አሰይድ አብርሃ ጋርዛ ህዬ፣ ስሪት ዕጨይ እምበል መዓወነት ሙጅተማዕ እግል ልትከራዕ ሰበት ኢቀድር፣ ሰነት 2018 መቅደረት አዕዳእ እግል ወቅሎት ተእሂል እግል ልትሀየብ በርናምጅ ክምሰል ሀላመ ወደሐ። እት ደንጎባ ለሰተት አው ለሰርተ ዕጨይ ወፈሐም እግል ለገብእ መካዝን እግል ልትበኔ፣ ቀድየት መዋሰላት መትሐሳር እግል ትግበእ፣ ዕልብ አንፋር ዐቅቢት ዕጨይ እግል ልትወሰክ ወብዕድ አራእ ወፊናታት ቀደመው። እት እዳረት ደዋይሕ ዳጋ ወዐዲ ገናድ ምዴርየት መገሎ፣ ክምሰልሁመ እዳረት ደዋይሕ ናሮ አንስ ምዴርየት አፍዐበት ነዳፈት ድዋር ደማን እንዴ ረክበት፣ ለለዐዴ ሕማማት እግል ራቀቦት ለሰርገለ ወራታት ለትትሐመድ ፍገሪት ክምሰል ትረከበት ምኑ ሸርሐ። እት ምዴርየት መገሎ ምን 22 ዐዶታት ለ16 ዐዶታት ምስተርሓት ምን ሸቀያ፣ ተአምርተ ናይለ ገአ ፈዛዐት ክምሰልቱ መስኡል ከደማት እጅትማዕየት አሰይድ ሳልሕ ተልኬ ወደሐ። እት ፈሬዕ ወዛረት ዓፍየት አቅሊም ጋሽ በርከ መስኡል ነዳፈት ድዋር አሰይድ ዐብዱ ያዕቆብ ወመስኡለት መርከዝ ዓፍየት ምዴርየት መገሎ ሲስተር ዮርሳሌም ዘርአይ ብተረቶም፣ ስካን እዳረት ደዋይሕ ዐድ ገናድ ወደጋ ለአሰርግለው ካድም እግሉ ሐቆ ለሐመደው እብ ዋጅብ እግል ልትነፈዑ እቡ ወልራዑ አትፋቀደው። እት ናሮ አንስ ምዴርየት አፍዐበት ህዬ ምን ክፋላት ሰነት 2017 ገብእ ለጸንሐ ወራታት ነዳፈት ድዋር ስርግልት ክምሰል ዐለት መስኡል መርከዝ ዓፍየት ናይለ እዳረት ደዋይሕ ነርስ ፊልሞን አሕፈሮም ሸርሐ። ለወራታት እግል ጌመሞት ተገባ እጅትማዕ ነርስ ፊልሞን እባ ሰርገለ ወራታት መዓያ ጫጮት ወጨነጪት ክምሰል ናቅሰ ክም ፍገሪት ህዬ ሕማም ጥጋዕ ወፍጋር እት ለደህረት ደረጀቱ ክምሰል ከራመ ሐበራ። ሙሽተረከት ህዬ እት ነዳፈት ድዋር ስጁል ለሀላ ዐውቴታት እንዴ ተሐፈዛ እግል ዝያድ ፍገሪት ክምሰል ከድሞ አከደው። ሐይሳም ወሐይሳት ቴሌቪዝዮን ኤረትርያ ለእሉ ታብዑ ጸናሕኩም አክባር ቀበት ዐድ ቱ፣ ሐቆለ መትዐደይት እብ አክባር ካርጅ ንምጸአኩም ቱ፣ ምስልነ ጽንሑ። ነርሕብ ብኩም እብ ድግማን። አሜሪካ፣ ፓኪስታን እርሃቢይን እግሎም ተሐብዕ ህሌት እት ትብል ትገብእ እለ ለዐለት ሰዳይት እቅትሳድ ክምሰል ተአትካርመ ሐቆለ ሸርሐት፣ እት ፍንጌሀን ፍንጌር ዲፕሎማስየት እግል ኢልትከለቅ ፈርሀት ክምሰል ህሌት ሸርሐ። ርኢስ አሜሪካ ዶናልድ ትራምፕ፣ እት ዮም 1 ጃንዋሪ እብ ገበይ ትዊተር እት ለሓለፈየ ልእከት፣ ዐዱ እግል ሕኩመት ፓኪስታን ብዝሕት ሰዳይት እቅትሳድ ትወዴ እብ መቃብሉ፣ ላኪን ፓኪስታን እግላ ምን አፍጋኒስታን ለሰኩ እርሃቢይን ትሰዴ ክምሰል ህሌት ሸካ። አሜሪካ እተ ሐልፈየ 15 ሰነት እግል ፓኪስታን ዝያድ 30 ቢልዮን ዶላር ሰዳይት ምንመ ወዴት፣ ፓኪስታን ላኪን እት ጋብሆት እርሃብ ዶረ ተአገዴ ክምሰል ህሌት ለሸርሐ ርኢስ ትራምፕ፣ ዐዱ ለሰዳይት እግል ተአብጥረ ክምሰልቱ ሐዘረ። ምናተ እበ ሸክወት ለትቀጸበት ሕኩመት ፓኪስታን፣ እዳረት ርኢስ ትራምፕ ለቀደመቱ ሸርሕ እስባታት እግል ተአትልዩ ትላኬት። ውዛረት ካርጅየት ፓኪስታን እግል ሰፊር አሜሪካ እት ዐዳ ዴቪድ ሃል እንዴ ትላኬት፣ እብ ክሱስ ለሸክወት ተውዴሕ እግል ለሀብ ክምሰል ትሰአለቱ ሸርሐ። እምበል እሊ፣ ርኢስ ውዘራእ ፓኪስታን ሻሂድ ዐባሲ፣ እብ ክሱስ ለቀድየት ህድግ እግል ልግበእ እጅትማዕ መጅልስ ውዘራእ ዐዱ ክምሰል ለአከ ተአመረ። ሜርሓይ ቅብለት ኮርያ ኪም ጁን ኡን፣ ዐዱ ምስል ግብለት ኮርያ ህድግ መባሽር እግል ቲዴ ዱሊት ክምሰልተ ሐቆለ ሀበዩ ሸሬሕ፣ ሕኩመት ግብለት ኮርያ እተ መጽእ ዮም 9 ጃንዋሪ እት ፍንጌ ክልኢተን ለዐድ ናይ ውቁል ሰብ ሰልጠት ህድግ መባሽር እግል ልግባእ ጠለብ ክምሰል ቀደመ ተአመረ። ሽብህ ጀዚረት ኮርያ ክሉቅ ለሀለ መሻክል እብ መጃል አው እብ ገበይ ዲፕሎማስየት ሕሉል እግል ልርከብ ክምሰል ቀድር ለሸርሐ ርኢስ ግብለት ኮርያ ሙን ጃይ ኢን፣ እት ዮም 2 ጃንዋሪ እተ ሀበዩ ሸሬሕ፣ እግለ እብ አሜሪካ እብ ሜርሓይ ቅብለት ኮርያ ለተሀየበ ሸርሕ ላቡ ተታኢድ አከደሉ። ወዚር እትሓድ ግብለት ኮርያ እት ዮም 2 ጃንዋሪ ለሀበዩ ሸርሕ ዐዱ ምስል ቅብለት ኮርያ ትለግአ ልግባእ ወቅት ወአካን ህድግ ዲፕሎማሲ እግል ቲደ ድውሊት ክምሰልተ ለሐብር ዐዱ ወኪል ቅብለት ኮርያ እግል ትትከበት ድውሊት ክምሰል ህሌት ምሄ አፍሀማ። ለወዚር እንዳ አትላ ምስላ ትመጽእ አው ምስለ መጽእ ለህለ ወሬሕ ፌብራይር እት መዲነት ፒዮንግቻንግ ለገብእ ጅግራ ኦሎምፒክ ሐጋይ ለለአሻርክ ልኡክ ቅብለት ኮርያ እት ጠውሮት ዕላቀት ለረከዘ ህድግ እግል ልግባእ ክምሰል ልትቀደርመ ሕቡር ሀላ። ሜርሃይ ቅብለት ኮርያ ኪም ጆን ኡን እት ዮም 1 ጃንዋሪ ለአስመዐያ ከሊመት ናይ ሐዳስ ሰነት ለእት ግብለት ኮርያ ለገብእ ጅግራ ኦሎምፒክ ወአትሌታት ዐዱ እተ ጅግራ እግል ልሻርኮ ምን ቀድረው እት ፍንጌ ክልኢቱ ለዐዶታት ዱቅሪ ህድግ ዲፕሎማስየት እግል ልሰርገል መንገአት ለከስት ክምሰልቱመ ሻርሕ ዐላ። ዴሽ ሕኩመት ናይጄርያ ቦኮ ሐራም ዕዙጋም ለጸንሐው ዝያድ 700 መዋጥኒን መደኒን ምን እዴ ናይለ ሐሽም እርሃቢን ክምሰል ሰከው እት ዮም 1 ጃንዋሪ እተ አፍገረቱ ሸርሕ አተመረት። ለእብ ቦኮ ሐራም ጽቦጣም ለዐለው አንፋር እት ድዋራት ጀዛይር ጫድ ስጁናም ለዐለው ክምሰልቶም እብ ለትፈናተ አብሳር እንዴ ሰከው፣ እት አቅሊም ቦርኖ ለትትረከብ መዲነት ሞንጎና ክምሰል አተው ዴሽ ሕኩመት ናይጄርያ ለአፍህሞ። ለሸሬሕ እብ ተውሳክ ዴሽ ሕኩመት ቦኮ ሐራም እበ ወድዩ ትሉሉይ ህጁማት ሒለቱ እት ተሓውን ምን ጌሰት ልብ ቦኮ ሐራም ዕዙጋም ለዐለው መዋጥኒን እግል ልስከው ክምሰል ቀድረውመ ሐበራ። በሰስ ለሸሬሕ ዴሽ ናይጄርያ ለጽቡጣም ዐለው አንፋር ለሐሽም እርሃብ እተ ራቁብ ድዋራት አራድ ሐርስ ሸቁ ክምሰል ዐለውመ ልትወዳሕ። ቦኮ ሐራም እበ ወድዩ ወራታት እርሃብ እብ ሑዱ 20,000 ነፈር ክምሰል ቀተለው ወዝያድ 2.6 ምን መዐሳክሮም ክምሰል ሸዕትረው ተቃሪር ለሐብሮ። እት ህንድ መዲነት ኒው ደልሂ ክሉቅ ለሀላ ግያም ብዙሕ እት ርእየት መሻክል ምን ካልካ እት እቅትሳድ እጅትማዕየት መታክል ስቡብ ሀላ። እበ እኩይ ተየልል ጀው ርሕለት ብዙሕ ክምሰል ትሸጠበ እት መዋሰላት ምድርመ መሻክል ክሉቅ ክምሰል ሀለ ሰብ መዝ ህንድ ሐበረው። እት መዲነት ኒው ደልሂ ሱዱፍ ለሀለ ቅያስ ክስሐ ጀው እት ዓፍየት ስካን መሻክል ካልቅ ክምሰል ሀላ ቱ ለልትአመር። እሊ ክእነ እት ሀላ እተ መዲነት ለሀለ ቅያስ ብርድ እት 8 ተሐት ባሕ ዲግሪ ሰንቲግሬድ ክምሰል ሰበት ሀላ መቅደረት ናይ ክልኢቱ ለዛሂረት እት መንበሮ ናይለ ስካን መጋድዕ ወመሻክል ካልቅ ክምሰል ሀለ ተቃሪር ምነ ድዋር ለአፍህሞ። ካይዛም ዋሕታት ኤፍ ቴሌቪዝዮን ኤረትርያ እግለ ሰዓት ለድሉይ ለዐለ አክባር ትለታም ሀለ ምስለ ተለ በርናምጃትና ወቅት በኪት ተምነግልኩም።